ܒܬܪ ܗܕܟ ܐܝܬܠܢ ܬܘܩܦܐ، ܒܬ ܐܬܚ ܚܙܚ ܕܐܟܝ ܒܪܝܐ ܡܫܢܝܬܐ ܕܬܘܩܦܐ ܘܕܐܟܝ ܡܦܠܚܝ ܒܪܝܐ ܚܝ̈ܐ ܠܬܘܩܦܐ. ܡܕܟܘܪܐ ܝܠܗ ܐܟܐ ܡܢܬܐ ܓܘܪܬܐ ܡܢ ܬܘܩܦܐ ܕܝܣܢܩ ܥܠ ܓܘܫܡܐ ܕܒܪܢܫܐ ܟܐ ܦܝܫܐ ܫܩܝܠܬܐ ܡܢ ܫܟܪܝܬܐ ܕܗܘܝ ܓܘ ܬܘܪܣܝܐ. ܩܐܡ ܓܘܫܡܐ ܒܨܘܪܬܐ ܐܡܝܢܬܐ ܒܫܫܠܝܬܐ ܡܢ ܦܘܥܠ̈ܐ ܟܝܡܝܝ̈ܐ ܟܐ ܦܐܫ ܓܘܗ ܬܒܪܬܐ ܕܫܟܪ ܗܘܠ ܐܚܪ̈ܢܐ. نتيجة ܕܐܢܝ ܬܒܪܬܐ ܟܐ ܒܪܝܐ ܦܬܦܬܐ ܠܡܝܐ ܘܬܪܝܢܘܬܐ ܕأكسيد الكربون. ܓܘ ܕܐܝܐ ܥܡܠܝܬܐ ܡܦܪܐ ܬܘܩܦܐ ܕܡܦܠܚ ܠܗ ܓܘܫܡܢ. ܩܪܐ ܦܘܥܠܐ ܟܝܡܝܝܐ ܕܡܦܪܐ ܬܘܩܦܐ ܚܐܪܐ ܒܫܡܐ ܕܦܘܥܠܐ ܛܪܕܢܐ. ܐܠܐ ܦܘܥܠܐ ܟܝܡܝܝܐ ܕܡܝܨܝ ܬܘܩܦܐ ܚܐܪܐ ܩܪܝ ܦܘܥܠܐ ܡܝܨܢܐ. ܝܥܢܝ ܟܠ ܦܘܥܠܐ ܕܝܥܒܕ إنتاج ܬܘܩܦܐ ܩܪܝ ܠܗ ܫܡܐ ܕܝܗ ܛܪܕܢܐ ܠܬܘܩܦܐ، ܣܒܒ ܗܘ ܡܦܠܛ ܬܘܩܦܐ. ܘܟܠ ܦܘܥܠܐ ܕܝܠܗ ܣܢܝܩܐ ܬܘܩܦܐ ܕܓܕܫ ܗܘ ܩܪܝ ܫܡܐ ܕܝܗ ܦܘܥܠܐ ܡܝܨܢܐ ܠܬܘܩܦܐ. ܫܒܘܩ ܡܢ ܗܕܟܐ ܐܝܬܠܢ ܚܕ ܬܘܩܦܐ ܐܚܪܢܐ ܩܪܝ ܫܡܐ ܕܝܗ ܬܘܩܦܐ ܕܚܦܛܢܬܐ. ܐܘܐ ܬܘܩܦܐ ܕܚܦܛܢܬܐ ܝܠܗ ܒܐܡܪܐ ܦܘܥܠܐ ܟܝܡܝܝܐ ܣܢܩܝ ܪܦܝܬܐ ܡܙܘܕܬܐ ܕܗܘܠܐ ܡܦܥܠܢܐ ܒܬܘܩܦܐ، ܘܓܘ ܡܢܝܢܐ ܡܢ ܦܘܥܠܐ ܟܝܡܝܝܐ ܗܘܝܐ ܟܡܝܘܬܐ ܕܬܘܩܦܐ ܒܥܝܕܐ ܠܦܠܛܐ ܕܦܘܥܠܐ ܓܘܪܬܐ ܘܩܪܝܐ ܬܘܩܦܐ ܕܚܦܛܢܬܐ. ܝܥܢܝ أغلبية ܦܘܥܠܐ ܟܝܡܝܝܐ ܬܕ ܓܕܫܝ ܗܘܠܗ ܣܢܝܩܐ ܠܗܘܠܐ ܦܥܠܢܐ ܒܬܘܩܦܐ، ܝܢ ܗܘܠܗ ܣܢܝܩܐ ܚܕܟܡܐ ܗܘܠܐ ܕܡܬܦܥܠܝ ܬܕ ܝܗܒܝ ܠܢ ܬܘܩܦܐ. ܘܚܕܟܡܐ ܢܩܠܐ ܦܘܥܠܐ ܟܝܡܝܝܐ ܟܡܝܘܬܐ ܕܬܘܩܦܐ ܕܝܗܘܐ ܣܢܝܩܐ ܐܠܗ ܒܠܟܐ ܕܗܘܝܐ ܪܒܐ ܓܘܪܬܐ، ܐܟܐ ܩܪܝ ܫܡܐ ܕܝܗ ܐܝܐ حالة ܬܘܩܦܐ ܕܚܦܛܢܬܐ. ܫܒܘܩ ܡܢ ܗܕܟܐ ܩܝܡܝ ܚܕܟܡܐ ܗܘܠܐ ܟܝܡܝܝܐ ܝܕܝܥܐ ܒܗܘܠܐ ܡܠܟܙܢܐ ܡܒܨܪܬܐ ܕܟܡܝܘܬܐ ܕܬܘܩܦܐ ܕܚܦܛܢܬܐ ܒܥܝܐ ܠܦܘܥܠܐ ܡܬܚܦܐ. ܘܐܢ ܗܘܐ ܠܗ ܗܘ ܬܘܩܦܐ ܕܚܦܛܢܬܐ مثلا ܪܒܐ ܓܘܪܐ، ܐܝܬ ܚܕܟܡܐ ܗܘܠܐ ܡܣܥܕܝ ܕعملية ܕܡܒܨܪܬܐ ܕܬܘܩܦܐ ܩܪܝ ܫܡܐ ܕܝܗ ܗܘܠܐ ܡܠܟܙܢܐ. ܗܘܠܗ ܐܟܐ ܡܚܙܘܝܐ ܠܢ ܓܘ ܕܐܘܐ ܪܫܡܐ، ܐܝܬܠܢ ܐܟܐ ܬܘܩܦܐ ܣܢܝܩܐ ܘܬܘܩܦܐ ܦܠܝܛܐ. ܐܢܐ ܗܘܠܐ ܡܬܦܥܠܢܐ ܝܠܗ، ܐܟܐ ܐܝܬܠܢ ܗܘܠܐ ܦܠܝܛܐ. ܬܘܩܦܐ ܣܢܝܩܐ ܥܡ ܗܘܠܐ ܡܠܟܙܢܐ ܘܬܘܩܦܐ ܣܢܝܩܐ ܕܠܐ ܗܘܠܐ ܡܠܟܙܢܐ. ܝܥܢܝ ܗܘܠܐ ܡܠܟܙܢܐ ܟܐ ܩܐܡ ܡܒܨܪܬܐ ܕܬܘܩܦܐ ܕܚܦܛܢܬܐ. ܐܘܐ ܕܝܠܗ ܬܘܩܦܐ ܕܚܦܛܢܬܐ، ܗܘܠܐ ܡܠܟܙܢܐ ܒܩܐܡ ܡܒܨܪܬܐ ܕܬܘܩܦܐ ܕܚܦܛܢܬܐ ܕܐܘܐ ܦܘܥܠܐ ܓܕܝܫܐ. ܦܐܟܐ ܠܐ ܡܪܚܬܝ ܠܡܒܝܢܐ ܓܘ ܐܣܟܝܡܐ، ܓܪܐ ܕܦܘܥܠܐ ܕܪܦܐ ܓܘ ܛܘܝܒܐ ܕܗܘܠܐ ܡܠܟܙܢܐ ܒܥܝܬܐ ܒܐܣܟܝܡܐ ܥܝܕܝܐ، ܐܘ ܒܬܪ ܡܙܝܕܬܐ ܕܟܡܝܘܬܐ ܩܠܝܠܬܐ ܡܢ ܬܘܩܦܐ. ܘܠܐ ܝܗܒܠܢ ܚܕܟܡܐ ܛܘܦܣ̈ܐ ܥܠ ܗܘܠܐ ܡܠܟܙܢܐ، ܘܠܐ ܡܪܐ ܐܢܙܝܡܐ ܝܠܗ ܟܢܘܫܬܐ ܓܘܪܬܐ ܡܢ ܗܘܠܐ ܡܠܟܙܢܐ ܓܘ ܓܘܫܡܐ ܚܝܐ. ممكن ܓܘܫܡܐ ܚܝܐ ܕܩܢܐ ܐܠܦܝܐ ܡܢ ܐܢܙܝܡܐ ܡܫܚܠܦܢܐ، ܟܕ ܠܐ ܟܣ ܟܠ ܐܢܙܝܡܐ ܦܘܥܠܐ ܟܝܡܝܝܐ ܡܬܚܦܐ. ܐܢ ܫܩܠܚ ܚܕ ܛܘܦܣܐ ܡܢ ܛܘܦܣܐ ܕܗܘܠܐ ܡܠܟܙܢܐ ܓܘ ܓܘܫܡܐ ܕܒܪܢܫܐ، ܘܠܐ ܡܕܟܘܪ ܠܢ ܐܢܙܝܡܐ ܕܝܠܗ ܚܕ ܛܘܦܣܐ ܛܒܐ، ܣܒܒ ܐܢܝ ܦܠܚܝ ܡܐܟ ܗܘܠܐ ܡܠܟܙܢܐ ܕܪܒܐ ܦܘܥܠܐ ܕܓܕܫܝ ܓܘ ܓܘܫܡܢ، ܟܠ ܚܕ ܐܢܙܝܡܐ ܝܗܘܐ ܡܕܝܠܢܝܐ ܒܐܕܫܐ ܡܬܚܒܐ ܡܢ ܦܘܥܠܐ ܟܝܡܝܝܐ. ܓܘ ܣܗܡܐ ܬܪܝܢܐ ܡܢ ܦܣܘܩܐ ܬܪܝܢܐ ܒܫܩܠܚ ܡܝܐ، ܒܚܙܚ ܕܐܟܝ ܡܝܐ ܐܝܬܠܗ ܐܢܢܩܝܘܬܐ ܓܘ ܚܝܘܬܐ ܕܒܪܝܐ ܚܝܐ، ܘܡܐ ܝܠܗ ܕܝܠܝܬܐ ܕܡܝܐ، ܘܡܐ ܝܠܗ ܓܪܐ ܓܘ ܦܘܥܠܐ ܟܝܡܝܝܐ ܕܓܕܫܝ ܓܘ ܥܡܠܝܬܐ ܚܝܘܬܢܝܐ ܕܒܪܝܐ ܚܝܐ. ܗܘܠܗ ܝܗܒܠܢ ܚܕ ܛܘܦܣܐ ܩܢܕܝܠܐ ܕܝܡܐ، ܬܕ ܚܙܚ ܚܕ ܦܘܚܡܐ ܒܝܢ ܕܝܗ ܘܒܝܢ ܓܘܫܡܐ ܕܒܪܢܫܐ. ܗܘܠܗ ܡܪܐ ܩܢܕܝܠܐ ܕܝܡܐ ܟܐ ܚܝܐ ܓܘ ܚܕ ܡܚܕܘܪܐ ܡܝܝܐ، ܘܐܢ ܡܦܠܛܚ ܠܗ ܡܢ ܕܗܘ ܡܚܕܘܪܐ ܠܝܬ ܠܗ ܡܨܝܬܐ ܕܚܝܐ. ܐܝܢܐ ܒܪܢܫܐ ܗܘܠܗ ܡܪܐ ܐܝܬ ܠܗ ܡܨܝܬܐ ܕܚܝܐ ܓܘ ܚܕ ܡܚܕܘܪܐ ܒܪܝܙܐ، ܣܒܒ ܓܘܫܡܐ ܕܝܗ ܗܘܠܗ ܡܛܘܪܣܐ ܡܢ ܟܘܪܬܐ ܡܠܝܐ ܡܝܐ. ܦܐܟܐ ܡܝܐ ܡܚܙܝ ܐܢܢܩܝܘܬܐ ܓܘ ܓܘܫܡܐ ܕܟܠ ܚܕ ܒܪܝܐ ܚܝܐ ܠܦܘܬ ܣܢܝܩܘܬܐ ܕܝܗ ܠܟܡܝܘܬܐ ܕܗܘ ܣܢܝܩܐ ܐܠܗ ܕܝܬܐ ܕܩܐܡ ܒܥܡܠܝܬܐ ܚܝܘܬܢܝܐ. ܚܪܬܐ ܚܙܚ ܡܐ ܝܠܗ ܓܪܐ ܕܡܝܐ ܕܦܘܥܠܐ ܟܝܡܝܝܐ. ܟܠܝܗܝ ܦܘܥܠܐ ܟܝܡܝܝܐ ܓܒ ܟܠܝܗܝ ܒܪܝܐ ܚܝܐ ܗܘܠܗ ܣܢܝܩܐ ܡܨܥܐ ܡܝܝܐ ܕܓܕܫܝ. ܘܣܒܒ ܡܝܐ ܐܝܬ ܠܗ ܚܕܟܡܐ ܕܝܠܝܬ̈ܐ ܣܓܝܐ̈ܐ ܘܕܠܝܠܐ، ܥܒܕܐ ܠܗ ܚܕ ܡܢ ܡܪܟܒ̈ܐ ܐܢܢܩܝ̈ܐ ܕܐܝܬ ܓܘ ܒܪܝܐ ܚܝܐ. ܐܬܚ ܚܙܚ ܚܕ ܕܝܠܝܬܐ ܡܢ ܕܝܠܝܬ̈ܐ ܕܡܝܐ، ܕܝܠܗ ܕܝܠܝܬܐ ܕܩܘܛܒܝܘܬܐ. ܩܘܛܒܝܘܬܐ ܣܘܟܠܐ ܕܝܗ، ܝܥܢܝ ܕܩܬܬܐ ܕܡܝܐ ܐܝܬ ܠܗ ܩܘܛܒܝܘܬܐ، ܝܥܢܝ ܝܠܗ ܡܪܐ ܬܪܝܢ ܩܘܛܒ̈ܐ. ܘܠܐ ܡܪܐ ܫܡܗܐ ܒܠܐ ܫܘܝܘܬܐ، ܝܥܢܝ ܕܩܬܐ ܕܡܝܐ ܫܡܗܐ ܒܠܐ ܫܘܝܘܬܐ ܓܘ ܦܘܠܓܐ ܕܫܚܘܢܬܐ. ܡܐ ܣܘܟܠܐ؟ ܟܠ ܕܩܬܐ ܕܡܝܐ ܓܒܐ ܣܝܘܡܐ ܘܓܒܐ ܓܠܘܙܐ. ܐܟܐ ܠܐ ܡܚܙܘ ܠܢ ܓܘ ܕܗܘ ܪܫܡܐ ܕܐܟܝ ܝܠܗ ܡܛܘܪܣܬܐ ܕܩܬܐ ܕܡܝܐ ܡܢ ܬܪܝ ܢܬܪ̈ܐ ܕܗܝܕܪܘܓܝܢ ܕܝܠܗ ܫܩܝܠܐ ܫܚܘܢܬܐ ܣܝܘܡܬܐ، ܘܚܕ ܢܬܪܐ ܕܐܘܟܣܝܓܝܢ ܓܘܪܐ ܕܝܠܗ ܫܩܝܠܐ ܫܚܘܢܬܐ ܓܠܘܙܬܐ، ܘܠܐ ܡܛܘܪܣܐ ܚܕ ܐܣܟܝܡܐ ܐܝܟ ܙܘܝܬܐ. ܐܟܐ ܟܕ ܫܚܘܢܬܐ ܟܗܪܒܝܬܐ ܟܢܘܫܝܬܐ ܠܕܩܬܐ ܕܡܝܐ ܝܠܗ ܬܩܝܠܬܐ. بما إنه ܐܝܬ ܫܚܘܢܬܐ ܣܝܘܡܬܐ ܫܚܘܢܬܐ ܓܠܘܙܬܐ، فمجموع الكلي ܦܠܛܐ ܚܕ ܬܩܘܠܘܬܐ ܓܘ ܫܚܘܢܬܐ ܟܗܪܒܝܬܐ. ܟܕ ܟܝܢܘܬܐ ܩܘܛܒܝܬܐ ܗܕܝ ܥܒܕܐ ܠܗ ܥܒܕܬܐ ܓܘ ܕܝܘܬܐ ܡܢܝܢܐ ܡܢ ܗܘܠܐ ܐܚܪ̈ܢܐ، ܡܝܐ ܕܐܝ ܘܗܘܠܐ ܩܘܛܒܝܐ ܐܚܪ̈ܢܐ ܘܡܢܗ ܫܟܪܝܬܐ ܘܚܕܟܡܐ ܦܪܘܬܝܢ ܘܡܪܟܒ̈ܐ ܘܐܝܘܢ̈ܐ ܐܝܟ ܟܠܘܪܝܕ ܕܨܘܕܝܘܡ. ܘܠܐ ܡܪܐ ܐܝܕܝ ܠܝܬ ܩܘܛܒܝܘܬܐ ܝܢ ܠܐ ܫܘܝܘܬܐ ܓܘ ܫܚܘܢܬܐ، ܐܝ ܝܠܗ ܕܫܒܩܐ ܪܒܐ ܗܘܠܐ ܕܝܗܒܝ ܓܘ ܡܝܐ، خاصة ܗܘܠܐ ܩܘܛܒܝܐ. ܟܠ ܗܘܠܐ ܕܗܘܐ ܩܘܛܒܝܐ ܐܝܬ ܠܗ ܡܨܝܬܐ ܠܕܝܘܬܐ ܓܘ ܡܝܐ، ܘܡܢܝܗܝ ܐܢܐ ܛܘܦܣ̈ܐ ܕܝܠܗ ܡܘܕܟܪܐ ܐܟܐ. ܐܬܚ ܚܙܚ ܐܣܪ̈ܐ ܕܡܝܐ ܕܐܟܝ ܗܘܝ ܛܪܝܣܐ. ܐܝܬܠܢ ܐܣܪܐ ܗܝܕܪܘܓܝܢܝܐ. ܡܒܪܐ ܟܝܢܘܬܐ ܩܘܛܒܝܬܐ ܠܡܝܐ ܢܬܝܦܘܬܐ ܒܝܢ ܕܩܬܬܐ، ܩܪܐ ܐܕܫܐ ܕܢܬܝܦܘܬܐ ܕܐܣܪ ܒܝܢ ܬܪܝ ܕܩܬܬܐ ܡܝܝ̈ܐ ܐܣܪܐ ܗܝܕܪܘܓܝܢܝܐ. ܝܥܢܝ ܐܘܟܣܝܓܝܢ ܘܗܝܕܪܘܓܝܢ ܘܠܐ ܐܣܝܪ̈ܐ ܓܘ ܕܩܬܐ ܕܡܝܐ ܒܚܕܟܡܐ ܐܣܪ̈ܐ ܩܪܝ ܠܗ ܫܡܝܗܝ ܐܣܪ̈ܐ ܗܝܕܪܘܓܝܢܝ̈ܐ. ܐܘܐ ܐܣܪܐ ܗܝܕܪܘܓܝܢܝܐ ܗܘܝ ܡܣܒܒ ܚܕ ܚܝܠܐ ܕܢܬܝܦܘܬܐ ܕܕܒܩܬܐ ܘܕܒܫܬܐ ܕܐܢܐ ܢܬܪ̈ܐ ܓܘ ܕܩܬܐ ܕܡܝܐ. ܐܣܪܐ ܗܝܕܪܘܓܝܢܝܐ ܡܪܐ ܢܬܝܦܘܬܐ ܡܒܪܝܐ ܓܘ ܥܒܕܬܐ ܕܕܩܬܬܐ ܕܡܝܐ ܕܒܝܫܐ ܒܚܕܬܐ. ܫܒܘܩ ܡܢ ܢܬܪ̈ܐ ܕܗܝܕܪܘܓܝܢ ܘܐܘܟܣܝܓܝܢ ܕܝܠܗ ܐܣܝܪ̈ܐ ܓܘ ܕܩܬܐ ܕܡܝܐ، ܐܣܪܐ ܗܝܕܪܘܓܝܢܝܐ ܐܝܬ ܠܗ ܓܪܐ ܕܫܒܩ ܕܩܬܬܐ ܕܡܝܐ ܕܕܒܫܝ ܚܕ ܒܚܪܬܐ. ܘܝܕܥܐ ܚܝܠܐ ܕܢܬܝܦܘܬܐ ܒܝܢ ܕܩܬܬܐ ܡܢ ܚܕ ܐܕܫܐ ܒܕܒܩܬܐ، ܘܒܛܒܘܬܐ ܩܘܛܒܝܬܐ ܗܕܐ ܡܨܝ ܕܩܬܬܐ ܕܡܝܐ ܕܢܬܦܝ ܥܡ ܕܩܬܬܐ ܡܢ ܗܘܠܐ ܐܚܪ̈ܢܐ ܘܫܡܗܐ ܐܗܐ ܢܬܝܦܘܬܐ ܒܕܒܫܬܐ. ܝܥܢܝ ܣܘܟܠܐ ܕܐܘܐ ܡܢܕܝ، ܐܝܓܗ ܕܐܣܪܝ ܕܩܬܬܐ ܕܡܝܐ ܚܕ ܒܚܪܬܐ، ܩܪܝ ܠܗ ܫܡܐ ܕܗܘ ܚܝܠܐ ܕܢܬܝܦܘܬܐ ܕܒܩܬܐ، ܘܐܘܐ ܡܢܕܝ ܣܒܒ ܕܡܘܕܝ ܗܘܐ؟ ܐܣܪܐ ܗܝܕܪܘܓܝܢܝܐ. ܘܐܕܫܐ ܐܚܪܢܐ ܡܢ ܢܬܝܦܘܬܐ ܝܠܗ ܕܒܫܬܐ ܕܡܝܐ ܥܡ ܗܘܠܐ ܐܚܪ̈ܢܐ، ܐܝܐ ܩܪܝ ܠܗ ܫܡܐ ܕܝܗ ܕܒܫܬܐ، ܘܐܝܐ ܒܪܝܐ بسهولة ܒܣܒܒ ܛܒܘܬܐ ܕܩܘܛܒܝܘܬܐ ܕܐܝܬ ܠܗ ܕܩܬܐ ܕܡܝܐ. ܫܒܘܩ ܡܢ ܗܕܟܐ، ܡܝܐ ܐܝܬ ܠܗ ܚܕܟܡܐ ܕܝܠܝܬ̈ܐ ܐܚܪ̈ܢܐ ܕܫܒܩܝ ܠܗ ܕܗܘܐ ܠܗ ܓܪܐ ܐܢܢܩܝܐ ܓܘ ܪܒܐ ܥܡܠܝܬ̈ܐ ܚܝܘܬܢܝ̈ܐ ܕܚܕܟܡܐ ܒܪܝܐ ܚܝ̈ܐ. ܐܟܐ ܘܠܐ ܡܪܐ ܠܢ ܕܒܩܬܐ ܘܕܒܫܬܐ ܡܚܕܬܐ ܥܕܪܝ ܕܩܬܬܐ ܕܡܝܐ ܡܢ ܙܘܥܐ ܕܣܠܩܬܐ ܓܘ ܐܒܘܒܐ ܥܝܩܐ. ܗܕܐ ܫܘܡܗܐ ܠܡܝܐ ܦܝܫܐ ܝܕܝܥܬܐ ܒܕܝܠܝܬܐ ܡܣܬܢܝܬܐ. ܕܒܩܬܐ ܘܕܒܫܬܐ ܡܚܕܬܐ ܝܗܒܝ ܚܕ ܕܝܠܝܬܐ ܪܒܐ ܐܢܢܩܝܬܐ ܩܐ ܡܝܐ، ܫܒܩܝ ܠܗ ܡܝܐ ܕܐܣܩܝ ܘܨܠܝ ܓܘ ܐܒܘܒܘܢܐ ܪܒܐ ܥܝܩܐ. ܐܝܐ ܥܡܠܝܬܐ ܝܢ ܐܝܐ ܕܝܠܝܬܐ ܩܪܝ ܠܗ ܫܡܐ ܕܝܗ ܒܕܝܠܝܬܐ ܡܣܬܢܝܬܐ. ܩܝܡܐ ܕܝܠܝܬܐ ܡܣܬܢܝܬܐ ܒܓܪܐ ܐܢܢܩܝܐ ܝܠܗ ܣܠܩܬܐ ܕܡܝܐ ܓܘ ܝܥܝܬܐ ܥܒܪ ܓܘܙܥܐ ܡܛܝܬܐ ܠܩܪܩܦܬܐ. ܚܕ ܡܢ ܛܘܦܣ̈ܐ ܕܦܠܚܐ ܓܘܗ ܕܝܠܝܬܐ ܡܣܬܢܝܬܐ ܓܘ ܝܥܝܬܐ ܟܕ ܡܝܐ ܝܣܩܝ ܡܢ ܫܪܫܐ ܕܝܥܝܬܐ ܗܠ ܡܛܝ ܠܩܪܩܦܬܐ عن طريق ܕܡܐܢܐ ܘܐܒܘܒܐ ܕܝܠܗ ܓܘ ܝܥܝܬܐ ܒܚܝܠܐ ܕܕܒܩܬܐ ܘܕܒܫܬܐ، ܣܒܒ ܕܩܬܬܐ ܕܡܝܐ ܕܒܩܝ ܒܚܕܬܐ ܘܚܪܬܐ ܕܒܫܝ ܒܗܘܠܐ ܐܚܪ̈ܢܐ، ܗܕܟܐ ܐܝܬ ܠܗ ܡܨܝܬܐ ܕܙܝܥܝ ܠܩܪܩܦܝܬܐ ܥܠܝܐ ܓܘ ܓܘܫܡܐ ܕܝܥܝܬܐ. ܗܪ ܗܕܟ ܡܢ ܕܝܠܝܬ̈ܐ ܕܡܝܐ ܥܣܩܘܬܐ ܕܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܝܢ ܩܢܝܬܐ ܕܟܡܝܘܬܐ ܓܘܪܬܐ ܡܢ ܬܘܩܦܐ، ܐܘ ܛܠܩܬܐ ܝܠܗ ܚܒܝܫܐ ܐܣܝܐ ܠܒܪܝܐ ܚܝ̈ܐ. ܗܕܐ ܒܪܝܐ ܘܠܐ ܥܠܗ ܢܛܪܬܐ ܥܠ ܬܘܩܠܐ ܓܘܝܐ ܘܒܗܘܝ ܡܝܐ ܡܥܕܪܢܐ ܩܬܗ ܥܠ ܢܛܪܬܐ ܥܠ ܕܪܓܐ ܕܚܡܝܡܘܬܐ ܓܘܝܬܐ ܫܠܝܬܐ، ܫܒܘܩ ܡܢ ܫܚܠܦܬܐ ܕܕܪܓܐ ܕܚܡܝܡܘܬܐ ܓܘ ܡܚܕܘܪܐ ܟܪܝܟܐ. ܫܒܘܩ ܡܢ ܕܐܢܐ ܐܢܢܩܝܘܬ̈ܐ ܕܡܝܐ ܕܩܡ ܡܕܟܪܚ ܠܗ، ܡܝܐ ܐܝܬ ܠܗ ܚܕ ܥܣܩܘܬܐ ܓܘܪܬܐ ܝܡܣܩܒܠܝ ܠܗ ܒܣܒܒ ܫܘܚܠܦܐ ܕܕܪܓܐ ܕܚܡܝܡܘܬܐ، ܣܒܒ ܝܡܬܥܪܕܝ ܠܗܘܓܢܬܐ ܝܢ ܠܡܓܕܠܬܐ ܝܢ ܫܪܝܬܐ حسب ܕܪܓܐ ܕܚܡܝܡܘܬܐ ܕܝܗܘܝܐ ܓܘ ܟܪܘܟܝܐ. ܦܗܕܟܐ ܝܒܪܝ ܚܕܟܡܐ مشاكل ܩܐ ܚܕܟܡܐ ܒܪܝܐ ܚܝ̈ܐ. ܦܗܕܟܐ ܟܠ ܒܪܝܐ ܚܝܐ ܠܙܡ ܗܘܐ ܫܩܝܠܐ ܟܡܝܘܬܐ ܡܠܝܢܬܐ ܡܢ ܡܝܐ ܕܡܨܐ ܢܛܪ ܬܘܩܠܐ ܓܘܝܐ، ܘܗܕܟܐ ܡܝܐ ܡܥܕܪܢܝ ܠܗ ܐܦ ܗܘ ܕܩܐܡ ܒܥܒܕܬܐ ܕܬܘܩܠܐ ܓܘ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܡܢ ܕܡܚܕܘܪܐ. ܓܘ ܣܗܡܐ ܕ2، 3 ܒܫܩܠܚ ܡܪܟܒܐ ܕكربون. ܐܟܐ ܒܚܙܚ ܕܐܟܝ ܡܪܟܒܐ ܕكربون ܘܠܐ ܡܦܘܠܓܐ ܠܬܪܝ ܐܕܫ̈ܐ ܐܣܝ̈ܐ، ܕܝܠܗ ܡܪܟܒܐ ܗܕܡܝܐ ܘܡܪܟܒܐ ܠܐ ܗܕܡܝܐ. ܚܒܫܝ ܡܪܟܒܐ ܗܕܡܝܐ ܥܠ ܢܬܪܐ ܕكربون ܐܣܝܪܐ ܒܢܬܪܐ ܕكربون ܐܚܪܢܐ ܥܒܪ ܚܕ ܐܣܪܐ ܩܪܝ ܠܗ ܫܡܐ ܕܝܗ ܐܣܪܐ ܫܘܬܦܝܐ، ܘܐܣܪ ܒܣܛܘܟܣ̈ܐ ܐܚܪ̈ܢܐ ܐܝܟ hydrogen ܘoxygen ܘnitrogen، ܟܕ ܟܝܡܝܐ ܕكربون ܝܠܗ ܟܝܡܝܐ ܕܚܝܘܬܐ. ܒܠܟܐ كربون ܐܣܪ ܥܡ ܢܬܪܐ ܕكربون ܘܒܠܟܐ ܕܐܣܪ ܥܡ ܚܕܟܡܐ ܣܛܘܟܣ̈ܐ ܐܚܪ̈ܢܐ عن طريق ܕܐܣܪܐ ܫܘܬܦܝܐ. ܘܟܝܡܝܐ ܕܩܝܡܐ ܒܕܪܫܬܐ ܕكربون ܝܢ ܡܪܟܒܐ ܕكربون ܦܝܫܐ ܡܫܡܗܬܐ ܟܝܡܝܐ ܕܚܝܘܬܐ. ܐܬܐ ܚܙܚ ܐܣܪ̈ܐ ܟܪܒܘܢܝ̈ܐ. ܘܠܐ ܡܪܐ ܢܬܪܐ ܕكربون ܐܝܬ ܠܗ ܐܪܒܥܐ ܐܠܟܬܪܘܢ̈ܐ ܢܦܠܝ ܓܒ ܫܘܝܐ ܒܘܫ ܪܚܩܐ ܠܬܘܩܦܐ ܡܕܝ ܠܗ ܐܒܗ. ܦܝܫܝ ܣܘܓܐ ܕܢܬܪ̈ܐ ܫܘܝܐ ܥܕܢ ܕܚܒܫ ܫܘܝܐ ܒܘܫ ܪܚܩܐ ܠܬܘܩܦܐ ܓܒ ܬܡܢܝܐ ܐܠܟܬܪܘܢ̈ܐ. ܝܥܢܝ ܢܬܪܐ ܐܝܡܢ ܦܝܫ في حالة ܫܘܝܘܬܐ ܝܢ استقرار؟ ܐܝܓܗ ܕܚܒܫ ܥܠ ܬܡܢܝܐ ܐܠܟܬܪܘܢ̈ܐ ܓܘ ܫܘܝܐ ܕܝܗ ܒܘܫ ܪܚܘܩܐ. ܦܗܕܟܐ ܢܬܪܐ ܕكربون ܡܛܪܣ ܐܪܒܥܐ ܐܣܪ̈ܐ ܫܘܬܦܝ̈ܐ ܥܡ ܣܛܘܟܣ̈ܐ ܐܚܪ̈ܢܐ، ܐܘ ܒܠܟܐ ܕܗܘܝ ܡܢ ܕكربون ܐܘ ܡܢ ܕܣܛܘܟܣ̈ܐ ܐܚܪ̈ܢܐ. نتيجة ܕܐܢܐ ܐܣܪ̈ܐ ܡܫܚܠܦ̈ܐ ܕܡܛܪܣ ܠܗ كربون، ܛܪܣܝ ܫܫܠܝܬ̈ܐ ܒܠܟܐ ܕܗܘܝ ܛܪܝܣܐ، ܐܘ ܫܫܠܝܬ̈ܐ ܦܥܘܢ̈ܐ، ܐܘ ܚܠܩܬܢܝ̈ܐ. ܠܕܐܘܐ ܣܒܒ كربون ܐܝܬ ܠܗ ܚܕ ܓܪܐ ܓܘܪܐ ܓܘ ܡܛܪܣܬܐ ܕܙܢܢܝܘܬܐ ܓܘܪܬܐ ܓܘ ܡܪܟܒܐ ܗܕܡܝܐ، ܝܥܢܝ ܫܒܩ ܕܒܪܐ ܚܕ تنوع ܓܘܪܐ ܓܘ ܡܪܟܒܐ ܗܕܡܝܐ. ܫܒܘܩ ܡܢ ܗܕܟܐ، ܒܠܟܐ ܕكربون ܡܛܪܣ ܚܕܟܡܐ ܐܣܪ̈ܐ ܫܘܬܦܝ̈ܐ ܕܗܘܝ ܡܙܕܘܓܢ̈ܐ، ܬܪܝܢ̈ܐ ܝܢ ܬܠܝܬܝ̈ܐ، ܐܘ ܒܠܟܐ ܕܗܘܝ ܠܚܘܕܝܐ. ܐܟܐ حسب ܐܣܪ̈ܐ ܕܡܛܪܣ ܠܗܝ، ܡܛܪܣ ܐܣܟܝܡܐ ܚܠܩܬܢܝܐ ܘܦܥܘܢܐ ܘܛܪܝܣܐ. ܐܠܐ ܐܕܫ̈ܐ ܕܐܣܪ̈ܐ ܒܠܟܐ ܕܗܘܝ ܠܚܘܕܝܐ، ܐܝܟ ܕܝܠܗ ܐܟܐ ܓܘ ܟܘܚܠܐ، ܕܪܡܙܝ ܐܠܗ ܕܝܗ ܒܚܕ ܚܛܐ، ܘܐܟܐ ܐܣܪܐ ܫܘܬܦܝܐ ܕܝܠܗ ܬܠܝܬܝܐ ܘܠܐ ܪܡܝܙܐ ܐܠܗ ܒܬܠܬܐ ܚܛ̈ܐ، ܘܐܟܐ ܐܣܪܐ ܝܠܗ ܪܡܝܙܐ ܒܬܪܝ ܚܛ̈ܐ ܕܝܠܗ ܬܪܝܢܐ ܝܢ ܡܙܕܘܓܢܐ. ܒܬܪ ܗܕܟ ܐܝܬܠܢ ܟܢܘܫܝܬ̈ܐ ܫܬܢܝ̈ܐ. ܓܘ ܣܘܓܐ ܕܡܪܟܒܐ ܗܕܡܝܐ ܕܥܒܕܝ ܟܦܫܝܬ̈ܐ ܡܢ ܢܬܪ̈ܐ ܩܪܝ ܟܢܘܫܝܬ̈ܐ ܫܬܢܝ̈ܐ، ܓܘ ܕܝܠܝܬ̈ܐ ܕܕܩܬܬ̈ܐ ܕܬܪܨ ܡܢܗ. ܟܢܘܫܬܐ ܫܬܢܝܬܐ ܝܠܗ ܚܕܝܘܬܐ ܪܘܟܒܝܬܐ ܕܬܚܒܐ ܫܘܡܗܐ ܕܡܪܟܒܐ، ܘܡܒܝܢܝ ܟܢܘܫܝܬ̈ܐ ܫܬܢܝ̈ܐ ܐܢܢܩܝ̈ܐ ܒܚܡܘܬܐ ܠܒܪܝܐ ܚܝ̈ܐ، ܘܠܐ ܗܝܘܩܐ ܛܘܦܣܐ ܚܕ ܟܢܘܫܬܐ ܕhydroxyl ܕܦܝܫܐ ܪܡܙܬܐ OH. ܘܠܐ ܡܪܐ ܟܢܘܫܬܐ ܫܬܢܝܬܐ عبارة عن ܚܕ ܟܢܘܫܬܐ ܡܢ ܢܬܪ̈ܐ ܗܘܝܐ ܓܘ ܚܕ ܡܪܟܒܐ. ܐܝܐ ܟܢܘܫܬܐ ܕܢܬܪ̈ܐ داخل ܡܪܟܒܐ، ܐܝ ܝܠܗ ܕܝܗܒܐ ܫܘܡܗܐ ܕܡܪܟܒܐ، ܝܢ ܕܡܚܙܐ ܠܗ ܫܬܐ ܕܡܪܟܒܐ ܐܣܝܬܐ. ܐܘܐ ܡܢܕܝ ܝܗܒܠ ܚܕ ܐܢܢܩܝܘܬܐ ܓܘܪܬܐ ܕܟܢܘܫܝܬ̈ܐ ܕܗܘܝ ܓܘ ܒܪܝܐ ܚܝ̈ܐ، ܘܠܐ ܝܗܒܠܢ ܚܕ ܛܘܦܣܐ ܕܝܠܗ ܟܢܘܫܬܐ ܕhydroxyl OH. ܘܠܐ ܡܘܕܟܪ ܠܢ ܛܘܦܣܐ ܐܠܗ ܟܘܚܠܐ ܡܪܟܒܐ ܗܕܡܝܐ ܦܪܫ ܒܐܣܪܐ ܕܟܢܘܫܬܐ ܕhydroxyl ܒܚܕ ܢܬܪܐ ܕكربون ܕܥܝܪܐ ܐܠܗ. ܬܚܒܐ ܕܘܟܬܐ ܕܟܢܘܫܬܐ ܕhydroxyl ܓܘ ܟܘܚܠܐ، ܡܒܪܐ ܟܢܘܫܬܐ ܕhydroxyl ܠܥܒܕܬܐ ܕܟܘܚܠܐ ܕܗܘܐ ܕܩܬܐ ܩܘܛܒܝܐ، ܗܕܟܐ ܫܡܗܝ ܗܘܠܗ ܟܘܚܠܝܐ ܒܚܕܟܡܐ ܕܝܠܝܬ̈ܐ ܕܡܝܢ̈ܐ ܠܕܝܠܝܬ̈ܐ ܕܡܝܐ. ܐܟܐ ܓܘ ܐܣܟܝܡܐ ܕܝܠܗ ܡܘܕܟܪܐ، ܘܠܐ ܐܟܐ ܡܨܚ ܚܙܚ، ܐܘܐ ܝܠܗ ܟܘܚܠܐ، ܐܟܐ ܗܘܠܗ ܟܢܘܫܬܐ ܟܪܒܘܟܣܝܠܝܬܐ OH، ܐܝܐ OH ܐܝ ܝܠܗ ܫܒܩܐ ܕܦܝܫܐ ܫܡܗܬܐ ܕܕܐܘܐ ܪܘܟܒܐ ܟܘܚܠܐ، ܘܐܝܐ ܟܢܘܫܬܐ ܝܗܒܐ ܐܢܢܩܝܘܬܐ ܕܕܐܘܐ ܡܪܟܒܐ، ܟܕ hydroxyl ܡܛܪܣܐ ܕܝܠܝܬܐ ܩܘܛܒܝܬܐ ܕܝܠܗ ܚܕ ܕܝܠܝܬܐ ܡܕܡܝܢܬܐ ܡܢ ܡܝܐ، ܗܕܟܐ ܒܫܒܩܐ ܠܚܕܟܡܐ ܗܘܠܐ ܕܝܗܒܝ ܓܘ ܡܝܐ، ܕܝܗܒܝ ܓܘ ܟܘܚܠܐ، ܝܢ ܒܫܒܩܐ ܟܘܚܠܐ ܕܩܐܡ ܒܚܕܟܡܐ ܕܝܠܝܬ̈ܐ ܡܕܡܝܢ̈ܐ ܠܡܝܐ. ܡܢ ܕܐܢܝ ܕܝܠܝܬ̈ܐ ܡܢܗ ܡܨܝܬܐ ܥܠ ܬܪܨܬܐ ܕܐܣܪ̈ܐ ܗܝܕܪܘܓܝܢܝ̈ܐ، ܐܝܟ ܕܡܬܪܨܐ ܠܗ ܡܝܐ. ܗܘܠܗ ܝܗܒܠܢ ܛܘܦܣܐ ܚܕ ܡܢ ܟܘܚܠܐ ܕܝܠܗ ܐܝܬܢܘܠ ܕܐܝܬ ܓܘ ܫܬܝܐ ܟܘܚܠܝܐ. ܐܝܬܢܘܠ ܐܝܬ ܠܗ ܢܚܝܢܐ ܐܢ ܦܝܫ ܠܗ ܡܘܒܕܐ ܒܚܕ ܐܣܟܝܡܐ ܠܐ ܟܝܢܝܐ، ܘܠܐ ܡܪܐ ܡܥܒܕ ܡܘܬܐ ܕܟܘܪܬܐ ܕܟܒܕܐ ܘܕܡܓܐ ܓܘ ܒܪܢܫܐ. ܐܠܐ ܡܝܬܢܘܠ ܕܩܪܝ ܠܗ ܟܘܚܠܐ ܕܩܝܣܐ، ܒܡܨܝܬܐ ܡܥܒܕܬܐ ܓܘ ܛܠܩܬܐ ܕܚܙܝܬܐ ܘܡܒܪܐ ܡܘܬܐ ܥܕܢ ܡܘܒܕܬܐ. ܝܥܢܝ ܟܠܝܗܝ ܟܘܚܠܐ ܐܢ ܦܝܫܝ ܡܘܒܕܐ ܒܐܣܟܝܡܐ ܠܐ ܟܝܢܝܐ، ܝܢ ܡܘܦܠܚܐ ܒܐܣܟܝܡܐ ܡܢܚܝܢܐ ܡܒܪܝ ܡܘܬܐ ܝܢ ܡܘܒܕܬܐ ܕܚܕܟܡܐ ܗܕܡ̈ܐ ܕܓܘܫܡܐ. ܐܬܐ ܚܙܚ ܕܩܬܬ̈ܐ ܕܟܪܒܘܢ ܓܘܪ̈ܐ. ܕܐܟܝ ܬܪܨܝ ܕܩܬܬ̈ܐ ܕܟܪܒܘܢ ܓܘܪ̈ܐ؟ ܒܐܡܪܐ ܦܝܫܝ ܒܢܝ̈ܐ ܕܩܬܬ̈ܐ ܓܘ ܡܢܝܢܐ ܡܢ ܡܪܟܒ̈ܐ ܕܟܪܒܘܢ، ܡܢ ܕܩܬܬ̈ܐ ܒܘܫ ܙܥܘܪ̈ܐ ܘܒܘܫ ܦܫܝܛܐ. ܝܥܢܝ ܟܡܐ ܕܗܘܝ ܡܪܟܒ̈ܐ ܘܕܩܬܬ̈ܐ ܕܟܪܒܘܢ ܓܘܪ̈ܐ ܦܝܫܝ ܬܪܝܨܐ ܡܢ ܚܕܟܡܐ ܚܕܝܘܬ̈ܐ ܒܘܫ ܙܥܘܪ̈ܐ ܘܒܘܫ ܦܫܝܛܐ، ܩܪܝ ܠܫܡܝܗܝ ܚܕܝܘܬ̈ܐ ܒܢܝܢܝ̈ܐ. حسب ܕܗܘ ܐܣܟܝܡܐ ܕܝܠܗ ܡܘܚܙܐ ܠܛܠܢ، ܘܝܠܗ ܒܐܡܪܐ ممكن ܠܚܕܝܘܬ̈ܐ ܒܢܝܢܝ̈ܐ ܕܐܣܪܝ ܡܚܕܬܐ ܠܡܬܪܨܬܐ ܕܕܩܬܬ̈ܐ ܡܩܛܪ̈ܐ، ܦܝܫܝ ܝܕܝܥܐ ܒܣܓܝܐ ܕܚܕܝܘܬ̈ܐ ܒܢܝܢܝ̈ܐ، ܘܬܪܨܝ ܣܓܝܐ ܕܚܕܝܘܬ̈ܐ ܒܢܝܢܝ̈ܐ ܡܢ ܚܕܝܘܬ̈ܐ ܬܢܝ̈ܐ ܘܐܣܝܪ̈ܐ. ܝܥܢܝ ܚܕ ܡܢܗ ܝܠܗ ܚܕܝܘܬܐ ܦܫܝܛܬܐ ܘܙܥܘܪܬܐ، ܩܪܝ ܠܫܡܐ ܕܝܗ ܚܕܝܘܬܐ ܒܢܝܢܝܬܐ. ܘܐܢ ܦܝܫܠܗ ܐܣܝܪ̈ܐ ܬܪܝ ܚܕܝܘܬ̈ܐ ܒܢܝܢܝ̈ܐ ܐܘ ܬܠܬܐ ܐܘ ܙܘܕܐ، ܬܪܨܝ ܛܠܢ ܣܓܝܐ ܕܚܕܝܘܬ̈ܐ ܒܢܝܢܝ̈ܐ. ܘممكن ܠܚܕܝܘܬ̈ܐ ܕܗܘܝ ܠܚܝܡܐ ܐܘ ܗܘܝ ܡܪܘܟܒܐ ܩܠܝܠ ܫܘܚܠܦܐ. ܝܥܢܝ ܐܢܐ ܚܕܝܘܬ̈ܐ ܠܐ ܝܠܗ ܫܪܛ ܕܗܘܝ ܟܠܝܗܝ ܡܬܕܡܝܢ̈ܐ ܡܚܕܬܐ، ܒܠܟܐ ܕܗܘܝ ܡܬܕܡܝܢ̈ܐ ܐܘ ܒܠܟܐ ܕܗܘܐ ܚܕ ܫܘܚܠܦܐ ܪܒܐ ܒܨܘܪܐ ܒܝܢܝܗܝ. ܘܕܩܬܬ̈ܐ ܣܓܝܐ ܕܚܕܝܘܬ̈ܐ ܒܢܝܢܝ̈ܐ ܓܘܪ̈ܐ ܩܪܝ ܠܗ ܥܡܠܝܩ̈ܐ. ܝܥܢܝ ܐܢܐ ܚܕܝܘܬ̈ܐ ܣܓܝܐ ܕܒܢܝܢܐ ܐܢ ܗܘܐ ܠܗ ܪܒܐ ܓܘܪ̈ܐ ܩܪܝ ܠܫܡܝܗܝ ܥܡܠܝܩ̈ܐ. ܐܢܐ ܚܕܝܘܬ̈ܐ ܒܢܝܢܝ̈ܐ ܟܠܝܗܝ ܕܐܟܝ ܐܣܪܝ ܒܚܕܬܐ ܡܬܪܨܝ ܐܢܐ ܪܘܟܒ̈ܐ؟ عن طريق ܕܚܕ ܦܘܥܠܐ ܩܪܝ ܠܫܡܐ ܕܝܗ ܦܘܥܠܐ ܠܒܝܕܝܐ. ܝܥܢܝ ܦܘܥܠܐ ܠܒܝܕܝܐ ܐܘ ܦܘܥܠܐ ܝܠܗ ܕܐܣܪ ܚܕܝܘܬ̈ܐ ܒܢܝܢܝ̈ܐ ܒܚܕܬܐ ܘܡܬܪܨ ܡܪܟܒ̈ܐ ܕܟܪܒܘܢ ܒܘܫ ܓܘܪ̈ܐ ܘܒܘܫ ܡܩܛܪ̈ܐ. ܒܬܪ ܗܕܟ ܓܘ ܕܗܘ ܦܘܥܠܐ ܟܝܡܝܐ ܐܬܐ ܚܙܚ ܡܐ ܒܪܐ، ܒܐܡܪܐ ܚܝܕܝ ܬܪܝܢ ܕܩܬܬ̈ܐ ܫܟܪܝ̈ܐ ܕܝܠܗ ܓܠܘܟܘܙ ܘܦܪܟܬܘܙ ܘܬܪܨ ܡܢܝܗܝ ܫܟܪ ܕܣܟܪܘܙ. طبعا ܐܟܐ ܠܐ ܡܘܚܙܐ ܠܢ ܓܘ ܕܗܘ ܪܘܫܡܐ، ܒܣ ܐܟܐ ܐܝܬ ܚܕܟܡܐ أغلاط، ܐܟܐ ܦܪܟܬܘܙ ܘܐܘܐ ܓܠܘܟܘܙ، نتيجة ܦܠܛܐ ܛܠܢ ܣܟܪܘܙ. ܝܥܢܝ ܐܟܐ ܐܝܐ بالعكس ܝܠܗ، ܐܟܐ ܓܠܘܟܘܙ ܘܦܪܟܬܘܙ ܘܐܟܐ نتيجة ܦܘܝܐ ܣܟܪܘܙ. ܐܟܐ نتيجة ܕܬܪܨܐ ܡܢ ܦܪܟܬܘܙ ܘܓܠܘܟܘܙ ܒܬ ܗܘܝܐ ܫܟܪ ܕܣܟܪܘܙ. ܣܟܪܘܙ ܝܠܗ ܫܟܪ ܬܘܪܣܝܐ، ܐܘ ܫܟܪ ܕܝܗܘܐ ܓܘ ܡܐܟܘܠܬܐ. ܒܐܗܐ ܦܐܫ ܬܪܝܢ ܚܕܝܘܬ̈ܐ ܒܢܝܢܝ̈ܐ ܫܟܪܝ̈ܐ ܐܣܝܪ̈ܐ ܒܓܫܪܐ ܕCOC. ܝܥܢܝ ܐܝܬܠܢ ܬܪܝ ܐܕܫ̈ܐ ܕܫܟܪ ܡܚܝܕܝ ܡܬܪܨܝ ܛܠܢ ܚܕ ܫܟܪ ܐܚܪܢܐ عن طريق ܕܦܘܥܠܐ ܠܒܝܕܐ. نتيجة ܕܐܘܐ ܦܘܥܠܐ ܥܕܢ ܬܪܨܬܐ ܕܐܘܐ ܓܫܪܐ ܩܝܡܝ ܕܩܬܬ̈ܐ ܕܓܠܘܟܘܙ ܡܚܪܪܝ ܐܝܘܢܐ ܕܗܝܕܪܘܟܣܝܕ ܕܝܠܗ OH ܓܠܘܙܐ، ܐܠܐ ܦܪܟܬܘܙ ܡܚܪܪ ܐܝܘܢܐ ܕܗܝܕܪܘܓܝܢ ܕܝܠܗ H ܣܝܘܡܐ، ܘܗܕܟܐ ܒܓܪܝ ܐܢܐ ܬܪܘܝ ܐܝܘܢܬ ܡܚܝܕܝ ܡܚܕܬܐ، ܚܕ ܡܢܝܗܝ ܓܠܘܙܐ ܚܕ ܣܝܘܡܐ، ܘܡܬܪܨܝ ܕܩܬܐ ܕܡܝܐ ܕܝܠܗ H2O. ܘܡܬܚܐ ܕܥܡܠܝܬܐ ܩܪܝܐ ܫܪܓܐ ܒܡܝܐ، ܒܪܐ ܫܪܓܐ ܕܚܕܟܡܐ ܕܩܬܬ̈ܐ ܡܩܛܪ̈ܐ، ܛܘܦܣܐ ܡܚܡܢܝ ܣܓܝܐ ܕܚܕܝܘܬ̈ܐ ܒܢܝܢܝ̈ܐ. ܫܪܓܐ ܒܡܝܐ ܝܠܗ ܚܕ ܥܡܠܝܬܐ ܗܦܟܝܬܐ ܠܦܘܥܠܐ ܠܒܝܕܝܐ. ܝܥܢܝ ܦܘܥܠܐ ܠܒܝܕܝܐ ܡܚܝܕܝ ܚܕܟܡܐ ܚܕܝܘܬ̈ܐ ܝܢ ܬܪܨܝ ܛܠܢ ܚܕܟܡܐ ܡܪܟܒ̈ܐ ܐܚܪ̈ܢܐ ܘܚܕܟܡܐ ܐܝܘܢ̈ܐ، ܐܝܢܐ نفس ܕعملية ܒܪܝܐ ܕܓܕܫܐ ܒܐܣܟܝܡܐ ܗܦܟܝܐ، ܒܪܝܐ ܛܠܢ ܚܕ ܥܡܠܝܬܐ ܗܦܟܝܬܐ ܐܠܐ ܕܝܗ ܩܪܝ ܠܗ ܥܡܠܝܬܐ ܕܫܪܓܐ ܒܡܝܐ. ܝܥܢܝ ܦܘܥܠܐ ܠܒܝܕܐ ܘܥܡܠܝܬܐ ܕܫܪܓܐ ܒܡܝܐ ܝܠܗ ܬܪܝ ܥܡܠܝܬ̈ܐ ܗܦܟܝ̈ܐ ܠܚܕܬܐ. ممكن ܡܙܝܕܬܐ ܕܡܝܐ ܠܚܕܟܡܐ ܕܩܬܬ̈ܐ ܡܩܛܪ̈ܐ، ܡܢܝܗܝ ܣܓܝܐ ܕܚܕܝܘܬ̈ܐ ܒܢܝܢܝ̈ܐ ܓܘ ܐܝܟܢܝܘܬܐ ܡܬܚܒܐ، ܬܒܪܝ ܐܣܪܐ ܕܩܡܛܝ ܠܗ ܠܚܕܬܐ ܒܡܨܝܬܘܚ ܓܘ ܕܐܘܐ ܐܣܟܝܡܐ ܕܚܙܬ ܕܩܬܬ̈ܐ ܓܘܪ̈ܐ ܗܝ ܦܬܦܘܬܐ ܒܥܒܕܐ ܕܫܪܓܐ ܒܡܝܐ ܕܐܟ ܕܐܘܐ ܛܘܦܣܐ ܕܝܠܗ ܡܘܕܟܪܐ ܠܐܠܢ نتيجة ܝܠܗ ܬܪܨܐ ܡܝܐ، نتيجة ܡܚܪܪܬܐ ܕܟܠ ܚܕ ܐܕܫܐ ܡܢ ܫܟܪ ܠܚܕܟܡܝܘܬܐ، ܝܢ ܚܕܟܡܐ ܡܢܝܢ̈ܐ ܡܢ ܐܝܘܢ̈ܐ. ܒܬܪ ܗܕܟܐ ܐܝܬܠܢ ܬܘܩܦܐ ܝܢ ܙܘܙܐ ܡܘܦܠܚܐ. ܟܠܗ ܐܢܐ ܥܡܠܝܬ̈ܐ ܕܓܕܫܝ ܘܕܒܪܝ ܝܢ ܦܘܥܠܐ ܟܝܡܝܐ ܗܘܠܗ ܣܢܝܩܐ ܠܚܕܟܡܝܘܬܐ ܡܬܘܩܦܐ ܕܡܫܪܪܝ. ܦܪܝܐ ܗܕܐ ܬܘܩܦܐ ܠܟܒܪܬܐ ܥܠ ܐܣܟܝܡܐ ܕܡܪܟܒܐ ܡܬܚܒܐ، ܚܒܫܝ ܟܡܝܘܬܐ ܓܘܪܐ ܡܢ ܬܘܩܦܐ ܓܘ ܟܢܘܫܝܐ ܕܪܘܟܒܐ. ܗܘܠܗ ܗܝ ܛܘܦܣܐ ܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ ܝܠܗ ܚܕ ܡܢ ܐܢܝ ܡܪܟܒ̈ܐ ܘܝܠܗ ܝܕܝܥܐ، ܪܡܙܝ ܠܗ ܓܘܢܐܝܬ ܒܪܡܙܐ ܕATP. ܐܟܐ ܝܠܗ ܡܚܙܘܝܐ ܠܢ ܪܘܟܒܐ ܕܐܟܝ ܝܠܗ ܬܪܝܨܐ ܡܢ ܕadenosine ܘܡܢ ܕphosphate، ܬܠܬܐ ܦܘܣܦܬ̈ܐ، ܘܠܐ ܡܪܐ ܚܙܝ ܟܢܘܫܝܬܐ ܦܘܣܦܬܝܐ ܐܣܝܪ̈ܐ ܬܠܬܐ، ܐܟܐ ܐܝܬܠܢ ܬܠܬܐ ܦܘܣܦܬ̈ܐ ܐܣܝܪ̈ܐ ܚܕ ܒܚܪܬܐ ܒܐܣܪܐ ܫܘܬܦܝܐ، ܘܐܣܪܐ ܫܘܬܦܝܐ ܕܐܣܪ ܟܢܘܫܬܐ ܦܘܣܦܬܝܬܐ ܐܚܪܬܐ ܒܫܪܟܐ ܕܕܩܬܬܐ ܦܫܝܛܐ ܕܬܒܪܬܐ. ܝܥܢܝ ܐܘ ܐܣܪܐ ܕܐܣܪ ܠܗ ܚܕ ܐܣܪܐ ܦܫܝܛܐ ܝܠܗ ܘܪܒܐ ܒܦܫܝܛܘܬܐ ܐܝܬ ܡܨܝܬܐ ܕܦܐܫ ܬܒܝܪܐ. ܦܝܫܐ ܪܦܝܬܐ ܬܘܩܦܐ ܓܘܪܬܐ ܡܢ ܡܐ ܕܣܢܩ ܠܬܒܪܬܐ ܕܐܣܪ̈ܐ. ܐܗܐ ܫܘܚܠܦܐ ܠܬܘܩܦܐ ܡܦܠܚܝ ܠܗ ܟܒܪܬܐ ܠܥܒܕܬܐ ܕܦܘܥܠ̈ܐ ܟܝܡܝܝ̈ܐ ܕܥܕܪܝ ܓܘܫܡܐ ܚܝܐ ܡܢ ܬܡܡܬܐ ܕܫܬܘܝܬ̈ܐ. ܐܘܐ ATP ܗܘ ܐܣܝܪܐ ܒܚܕܟܡܐ ܐܣܪ̈ܐ ܡܨܝܢܐ ܝܠܗ ܠܬܒܪܬܐ، نتيجة ܕܐܝܐ ܬܒܪܬܐ ܒܪܝܐ ܡܛܪܨܬܐ ܕܬܘܩܦܐ ܕܝܠܗ ܣܢܝܩܬܐ ܐܠ ܟܠ ܚܕ ܟܒܪܬܐ ܝܢ ܟܠ ܚܕ ܣܗܡܐ ܡܢ ܓܘܫܡܐ ܕܒܪܝܐ ܚܝܐ ܕܩܐܡ ܒܚܕܟܡܐ ܒܥܡܠܝܬ̈ܐ ܚܝܘܬܢܝ̈ܐ ܝܢ ܬܡܡܬܐ ܕܫܬܘܝܬ̈ܐ ܕܓܘܫܡܐ ܚܝܐ. ܐܬܚ ܓܘ ܣܗܡܐ 2.4 ܒܫܩܠܚ ܕܩܬܬܐ ܕܚܝܘܬܐ. ܐܝܬܠܢ ܐܪܒܥܐ ܝܗܠ̈ܐ ܪ̈ܫܝܐ ܠܡܪܟܒܐ ܗܕܡܝܐ ܡܪܐ ܐܢܢܩܝܘܬܐ ܓܘܪܬܐ ܓܘ ܥܡܠܝܬ̈ܐ ܚܝܘܬܢܝ̈ܐ ܓܘ ܟܠܗ ܒܪܝܐ ܚܝܐ. ܝܠܗ كربوهيدرات، ليبيدات، بروتينات ܘܚܡܘܨ̈ܐ ܓܪ̈ܘܡܝܐ. ܐܢܐ ܡܪ̈ܟܒܬܐ ܚܙܚ ܕܐܟܝ ܝܠܗ ܡܛܘܪܣܐ، ܟܠܝܗܝ ܝܠܗ ܡܛܘܪܣܐ ܡܢ كربون، هيدروجين، أكسجين، نيتروجين ܘܐܣܛܘܟܣ̈ܐ ܐܚܪ̈ܢܐ. ܐܠܐ ܢܬܪ̈ܐ ܦܪܝܥܐ ܒܦܚܡܘܝܬ̈ܐ ܡܫܚܠܦ̈ܐ ܓܘ ܟܠ ܝܗܠܐ ܡܢ ܝܗܠ̈ܐ ܕܡܪܟܒܐ، ܟܕ ܦܬܘܬ̈ܐ ܕܕܡܝܘܬܐ ܒܝܢܬܝܗܝ ܦܪܫܝ ܗܕܐ ܝܗܠ̈ܐ ܒܕܝܠܝܬ̈ܐ ܡܫܚܠܦ̈ܐ. ܐܢܐ كربوهيدرات وليبيدات وبروتينات ܘܚܡܘܨ̈ܐ ܓܪ̈ܘܡܝܐ ܩܪܝ ܠܗ ܕܩܬܬܐ ܕܚܝܘܬܐ، ܣܒܒ ܝܥܒܪܝ ܓܘ ܪܘܟܒܐ ܕܚܝܘܬܐ ܕܟܠܗ ܒܪܝܐ ܚܝܐ. ܘܟܠܝܗܝ ܝܠܗ ܡܛܘܪܣܐ ܡܢ ܕܐܢܐ ܐܣܛܘܟܣ̈ܐ ܕܦܝܫܠܗ ܡܘܕܟܪܐ، ܐܢܐ ܦܘܪܫܢ̈ܐ ܝܢ ܕܡܝܘܬܐ ܒܝܢܝܗܝ حسب ܟܡܝܘܬܐ ܕܟܠ ܚܕ ܐܣܛܘܟܣܐ ܓܘ ܟܠ ܚܕ ܡܢܝܗܝ. ܩܕܡܝܐ ܒܫܩܠܚ ܝܗܠܐ ܩܕܡܝܐ ܕܝܠܗ كربوهيدرات. كربوهيدرات ܝܠܗ ܡܪܟܒܐ ܗܕܡܝܐ ܡܛܘܪܣܐ ܡܢ كربون وهيدروجين وأكسجين، ܒܣ ܒܚܡܘܬܝܗܝ ܬܪܝ ܢܬܪ̈ܐ ܡܢ هيدروجين ܠܟܠ ܢܬܪܐ ܡܢ أكسجين، ܝܥܢܝ ܟܡܝܘܬܐ ܕهيدروجين ܓܘܗ ܒܘܫ ܝܠܗ ܪܒܐ ܡܢ أكسجين. ܐܠܐ ܡܢܝܢܐ ܕܢܬܪ̈ܐ ܕكربون ܓܘ كربوهيدرات ܝܠܗ ܡܫܚܠܦܐ. كربوهيدرات ܦܪܝܥܐ ܝܠܗ ܥܠ ܐܣܟܝܡܐ ܕܚܕܢܝܐ ܕܫܟܪܢܬܐ ܘܬܪܝܢܐ ܕܫܟܪܢܬܐ ܘܣܟܝܐ ܕܫܟܪܢܬܐ. ܟܠܗ كربوهيدرات ܝܚܒܫܝ ܥܠ كربون، هيدروجين، أكسجين، ܒܣ دائما هيدروجين ܝܫܩܠ ܒܚܡܘܬܐ ܒܘܫ ܓܘܪܬܐ، ܘܡܢܝܢܐ ܕكربون ܝܗܘܐ ܡܫܚܠܦܐ حسب ܪܘܟܒܐ ܕܟܠ ܐܕܫܐ ܡܢ ܐܕܫ̈ܐ ܕكربوهيدرات. كربوهيدرات ܝܠܗ ܡܘܩܣܡܐ ܠܬܠܬܐ ܐܕܫ̈ܐ ܐܣܝ̈ܐ، ܕܝܠܗ ܚܕܢܝܐ ܘܬܪܝܢܝܐ ܘܣܟܝܢܝܐ. ܒܫܩܠܚ ܐܕܫܐ ܩܕܡܝܐ ܕܝܠܗ ܚܕܢܝܐ ܕܫܟܪܢܬܐ. ܩܪܝܐ ܚܕܝܘܬܐ ܒܢܝܢܝܬܐ ܠكربوهيدرات ܚܕܢܝܐ ܕܫܟܪܢܬܐ. ܝܥܢܝ ܚܕܢܝܐ ܕܫܟܪܢܬܐ ܝܠܗ ܚܕܝܘܬܐ ܙܥܘܪܬܐ ܝܢ ܦܫܝܛܬܐ ܕܡܛܪܣܐ ܠكربوهيدرات. ܚܒܫܝ ܚܕܢܝܐ ܕܫܟܪܢܬܐ ܐܘ ܫܟܪ ܦܫܝܛܐ ܥܠ كربون وهيدروجين وأكسجين ܒܚܡܘܬܝܗܝ ܕܝܠܗ ܚܕ ܒܬܪܝ ܒܚܕ. ܐܠܐ ܚܫܠܬܐ ܓܘܢܝܬܐ ܠܚܕܢܝܐ ܕܫܟܪܢܬܐ، ܝܥܢܝ ܫܟܪ ܚܕܢܝܐ ܦܐܫ ܪܡܝܙܐ CH2O by N. ܐܝܐ N ܝܪܡܙܐ ܠܪܩܡܐ ܡܢ 3 ܗܠ 8، ܝܥܢܝ N ܡܢܝܢܐ ܡܫܚܠܦܐ ܠܐ ܝܠܗ ܣܬܝܬܐ، ܒܣ ܗܘܠܗ ܚܨܝܪܐ ܒܝܢ 3 ܗܠ 8. ܚܕ ܛܘܦܣܐ، ܗܘܝܐ ܚܫܠܬܐ ܪܘܟܒܝܬܐ ܠܚܕܢܝܐ ܕܫܟܪܢܬܐ ܫܬܝܬܝܐ ܕكربون، C6H12O6، ܐܘܐ ܝܠܗ ܪܡܙܐ ܓܘܢܝܐ ܠܫܟܪ ܚܕܢܝܐ ܝܢ ܦܫܝܛܐ، ܐܘܐ ܕܝܠܗ ܒܘܫ شائع ܝܢ ܝܬܝܪ ܦܪܝܣܘܬܐ ܕܦܐܫ ܡܫܡܗܐ جلوكوز ܘفركتوز وجلاكتوز. ܐܝܟ ܕܐܢܐ مخططات ܝܠܗ ܡܘܚܙܝܐ ܐܟܐ ܛܠܢ، ܐܬܐ ܚܙܚ ܟܠ ܚܕ ܡܢܗ ܝܠܗ ܛܘܦܣܐ ܓܘ ܚܕܟܡܐ ܡܪ̈ܟܒܐ. جلوكوز ܝܠܗ ܡܒܘܥܐ ܪܫܝܐ ܠܬܘܩܦܐ ܓܘ ܟܒܪܬܐ، ܝܥܢܝ ܗܘ ܬܘܩܦܐ ܕܡܦܠܚܝ ܠܗ ܝܢ ܕܣܢܩܝ ܥܠܗ ܥܝܬܐ، ܝܐܬܐ ܥܠ ܐܣܟܝܡܐ ܕجلوكوز. ܐܝܢܐ فركتوز ܝܗܘܐ ܓܘ ܦܐܟܐ، ܘܝܠܗ ܝܬܝܪ ܚܕܢܝܐ ܕܫܟܪܢܬܐ ܚܠܝܘܬܐ، ܐܠܐ جلاكتوز ܝܠܗ ܓܘ ܚܠܒܐ، ܝܥܢܝ ܓܘ ܓܠܕܐ ܘܓܘ ܚܠܒܐ، ܘܡܚܝܕ ܥܝܕܐܝܬ ܒجلوكوز ܐܘ ܒفركتوز. ܚܙܝ ܓܘ ܐܣܟܝܡܐ ܕܝܠܗ ܡܚܙܘܝܐ ܠܢ جلوكوز، ܐܘ فركتوز ܘجلاكتوز، ܟܠܗ ܚܫܠܬܐ ܕܩܬܝܬܐ ܝܠܗ C6H12O6 ܒܝܬܐ، ܝܥܢܝ ܟܠܗ ܐܝܬܠܗ نفس ܕܚܫܠܬܐ، ܐܠܐ ܪܘܟܒܐ ܡܫܚܠܦܐ ܝܠܗ ܕܬܚܒܝ ܕܝܠܝܬܐ ܡܫܚܠܦܐ ܠܡܪܟܒܐ ܬܠܬܐ، ܩܪܐ ܡܪܟܒܐ ܕܡܝܢܐ ܠܗܕܐ ܫܟܪܢܬܐ ܡܪ ܚܕ ܚܫܠܬܐ ܕܩܬܝܬܐ، ܐܣܟܝܡܐ ܡܫܚܠܦܐ ܐܝܙܘܡܪ̈ܬ. ܝܥܢܝ ܐܟܐ ܣܘܟܠܐ ܐܢܐ ܬܠܬܐ ܫܟܪܝܬܐ ܟܠܗ ܐܝܬܠܗ نفس ܕܚܫܠܬܐ ܕܩܬܝܬܐ، ܝܥܢܝ نفس ܕرمز كيميائي، ܒܣ ܫܘܚܠܦܐ ܐܝܟܐ ܗܘܐ؟ ܫܘܚܠܦܐ ܐܝܓܗ ܕܐܬܝ ܟܬܒܝ ܠܗ ܒܚܫܠܬܐ ܟܝܡܝܝܬܐ، ܝܥܢܝ ܐܝܓܗ ܕܐܬܝ ܪܣܡܝ ܠܗ خريطة كيميائية ܕܝܗ. ܕܐܟܝ؟ ܝܥܢܝ ܐܟܐ مثلا ܐܬܐ ܚܙܚ جلوكوز، ܐܟܐ ܐܝܬܠܢ O ܐܣܝܪܐ ܒH، ܘܐܟܐ ܡܢ OH ܐܟܐ ܐܝܬܠܢ CH2OH، ܝܥܢܝ ܚܫܠܬܐ ܟܝܡܝܝܬܐ، خريطة كيميائية ܕܝܗ مختلفة ܝܠܗ، ܐܝܢܐ ܚܫܠܬܐ ܕܩܬܝܬܐ، كتابة رمزية، نفس ܕكتابة ܝܠܗ. ܦܓܘ كيمياء ܝܢ ܐܟܐ ܓܘ ܕܐܢܐ ܫܟܪܢܝܬܐ، ܐܢܐ ܡܪܟܒܐ ܕܝܗܒܐ ܝܠܗ ܚܫܠܬܐ ܕܩܬܝܬܐ، ܐܣܟܝܡܐ ܡܫܚܠܦܐ، ܩܪܝ ܠܫܡܝܗܝ ܐܝܙܘܡܪ̈ܬ.